ຕ້ອງຂໍອະນຸໂມທະນາສາທຸກັບຜູ້ທີ່ມີສັດທາ ຜູ້ມີໃຈບຸນໃຈກຸສົນ ໄດ້ບໍລິຈາກເຄື່ອງນຸ່ງ ຫຼືວ່າເສື້ອຜ້ານີ້ລະ ມາໃຫ້ທາງອາດຕະມານີ້ໄປບໍລິຈາກໃຫ້ທາງຍາດໂຍມທາງພຸ້ນລະ ທາງ ສປປ ເພິ່ນໄດ້ເສື້ອຜ້າໜ້າແພໄປນຸ່ງກໍມີຄວາມສຸກ ຜູ້ໃຫ້ກໍມີຄວາມສຸກໃຈ ຜູ້ໄດ້ກໍມີຄວາມສຸກໃຈຄືກັນ. ອະນຸໂມທະນາສາທຸທາງພຸ້ນ ທາງເມືອງເຟືອງ ບ້ານນາລັງ ຫຼືວ່າບ້ານນາທອນ ຜູ້ເພິ່ນໄດ້ຮັບເຄື່ອງບໍລິຈາກຈາກຍາດໂຍມ ຈາກຜູ້ມີຈິດໃຈໃສສັດທາ ໄດ້ບໍລິຈາກໄປ. ຂໍອະນຸໂມທະນາສາທຸກັບຍາດຕິທຳ ຫຼືວ່າຍາດໂຍມຜູ້ມີຈິດໃຈບຸນໃຈກຸສົນເດີ. ບໍ່ມີຊີວິດຜູ້ໃດດອກຢູ່ໃນໂລກນີ້ ມັນຊິສະເໝີກັນຕະຫຼອດໄປເດ້. ເກັບມື້ນີ້ ຄອຍກິນມື້ອື່ນ ຫຼາຍໝື່ນພ້ອມ ພໍໄດ້ເຜິ້ງເຢັນກັນນີ້ນາ. ຄົນເຮົາເກີດຂຶ້ນມາ ບໍ່ມີຊີວິດຂອງຜູ້ໃດດອກຢູ່ໃນໂລກໃບນີ້ ຊິບໍ່ມີບັນຫາ ບໍ່ມີອຸປະສັກ. ຕ່າງຄົນຕ່າງຕົນຕົວ ມີດີ ມີບໍ່ດີ ລື່ນກັນໄປ ມີທັງເປັນຕາອິດສາ ໜ້າອິດສາ ແລ້ວກໍບາງຄົນກໍເປັນຕາໜ້າຫຼຽໂຕນ ໜ້າສົງສານ. ແຕ່ເຮົາຕ້ອງທຳໜ້າທີ່ເປັນຄົນ ທຳໜ້າທີ່ຂອງຄົນເຮົານີ້ຕໍ່ໄປ. ຂໍອະນຸໂມທະນາສາທຸ. ນີ້ລະ ຄົນເຮົາເກີດຂຶ້ນມາກໍບໍ່ຄືກັນ ຢາກໄດ້ບຸນຫຼາຍ ເປັນມົງຄົນດີກໍຢາກໄດ້ຫຼາຍ. ເພາະສະນັ້ນເຮົາຕ້ອງເຮັດຕ້ອງທຳ ທຳມື້ນີ້ ຄອຍໄປກິນມື້ອື່ນ ຫຼາຍໝື່ນພ້ອມ ພໍໄດ້ເຜິ້ງເຢັນກັນນີ້. ເພາະສະນັ້ນຂໍອະນຸໂມທະນາສາທຸ ຜູ້ເພິ່ນມີຈິດໃຈບຸນໃຈກຸສົນ ບໍລິຈາກເສື້ອຜ້າມາ ຂອງຢູ່ຂອງກິນເດີ. ກະຈົກມັນບໍ່ເຄີຍຕົວະ ບໍ່ເຄີຍໂກຫົກຜູ້ໃດ ມີແຕ່ຄົນທີ່ບໍ່ມີໝັ້ນໃຈໃນໂຕເຈົ້າຂອງນີ້ ກໍດູຖູກຕົວເອງ ແລ້ວກໍໄປດູຖູກຜູ້ອື່ນນຳ. ແລ້ວກໍເຮົານີ້ຕ້ອງເປັນຜູ້ມີສະຕິປັນຍາ ຢ່າໄປເສຍດາຍເວລາໃຫ້ກັບສິ່ງທີ່ທຳໃຫ້ເຮົານີ້ ທຳໃຫ້ຊີວິດຂອງເຮົານີ້ບໍ່ດີຂຶ້ນເລີຍ. ເພາະສະນັ້ນນີ້ ການໃຫ້ທານ ການສະຫຼະແບ່ງປັນສິ່ງຂອງທີ່ເຈົ້າຂອງມີຢູ່ນີ້ອອກໄປໃຫ້ກັບບຸກຄົນຜູ້ອື່ນ ທີ່ເຂົາເຈົ້າຢາກໄດ້ ນີ້ກໍເປັນມົງຄົນອັນດີ ເປັນມົງຄົນອັນດີອັນສູງສຸດ ອັນລ້ຳເລີດ. ເພິ່ນຈັ່ງໄດ້ວ່າ ທານັງ ການໃຫ້ທານ ເປັນສະພານໄປສູ່ສະຫວັນ. ເພາະສະນັ້ນເຮົານີ້ຂໍອະນຸໂມທະນາສາທຸອີກຄັ້ງໜຶ່ງກັບຜູ້ມີຈິດໃຈໃສສັດທາເດີ ສາທຸ.